ቀድሪ ሰላመቼ ትከበቶት ቀበት ዐድ ወካርጅ እንደገኩም በርናምጃትነ ትታብዑ ለሌኩም ዮም 21 ኦክቶበር 2025 ቱ። ከአዘ ሰዓት 8 ጋብእ ለናይ እለ ሰዓት አክባር ቀበት ዐድ ወካርጅ እግል ልትቀደም ቱ። ከከማ አዩ ዲብ አርእስ አክባር ግን አስትብዴ። ሐረስቶት አቅሊም ዐንሰባ እተይ ሰኒ ለረክቦ ምነ አርድ እግል ልሕረሶ መትፋቀዲ ቀርባ። ዲብ ሙዴርየት መንደፈራ አምር ለወቅል መሓደራት ነዘመት። ሱካን እዳረት ደዋይሕ ማርየት እት ሕፍዘት ማይ ወትርበት ለረከዘ ወራታት ሰርግሎ ህለው። ምን አክባር ካርጅ፣ ውዘራእ ካርጅየት ሩስያ ወአሜሪካ ማሌ 20 ኦክቶበር ህድግ እብ ተለፎን ወደው። ጀርመን F-35 ለትበህለ ጣኢራት ሐርብ ምን አሜሪካ እግል ትዛበ በርናምጅ ካምባ ሐበረት። ኢራን ወዕራቅ ተተረዶት ዕላቀት ወአምን ለሀለ እለን መትባዳል እብ ድግማን አከደያ። አርእስ አክባር ታብዕ ጸናሕኩም፣ ዲብ ተፋሲል አክባር ግንትዓዴ። ሐረስቶት ሕኔት ዲብ ፌሐ አርድ ዋጅብ ለልትመቃርሑ እተይ ለረክቦ ምነ አራዲ ዲቡ እግል ልረክዞት ፈረዕ ውዛረት ሐርስ አቅሊም ዐንሰባ መስኡል ዐማር ብቅል አሰይድ ተስፈ ብርሃን ሐጎስ አትፋቀዳ። ዐፍወን፣ ሐረስቶት ውዛረት ሐርስ ለነስኡ ተእሂል ምክር ወጎማት እግል ዝያድ እተይ ከምሰል ሰድዮም እንደ አሸረ፣ ሐረስታይ እት ሐጪር ወክድ እተይ ሰኒ ለረክብ ምኑ ከምሰልሁማ ምስል ሓለት ጀው ወትርበት ለናስብ ሕሩይ አዝረአት እግል ልትነፍዑ ትፋና። ውዛረት ሐርስ ምስል መአሰሳት ብሑስ እንደ ተዓወነት እት አዳልዮት ሕሩይ አዝረአት ከድም ከምሰል ህሌት እንደ ሐበራ፣ ሽንራይ፣ ሽዒር፣ ማሼላ፣ ብልቱግ ወብዕድ ሕሩይ አዝረአት እብ ፋይሕ ትከድም ከምሰል ህሌት ወእተይ ሰኒ ልትረከብ ምኑ ከምሰል ህለ ወሐረስቶት ህይ ቅቡልየት ከምሰል ረክበ ሸርሐ። ዮም ዓመት እብ ደረጀት አቅሊም እግል ልትሐረስ ለሰተታ 58,820 ሄክታር ምኑ ለዐለ ወዝያድ 78 ምን ምእት ከምሰል ሰርገለ ለሐበረ ሰይድ ተስፈ ብርሃን፣ ሐድ 80 ምን ምእት እክል፣ 11 ምን ቅርጡጥ፣ ስዕ ህዬ ምን አዝርአት ዜት ከምሰል ዐለ አፍሀማ። ሓለት ከረም እባ ከስስ ህዬ ለሐልፈት ሰነት 105 አምዔላት ለዘልመት ዝላም፣ ዮም ዓመት ህዬ 70 አምዔላት ምንማ ዘልመት ድቅብት ከምሰል ዐለት እንዳ ሐበረ፣ ለትወቀለ ቅያስ 675 ሚሊ ሜትር እት መርከዝ ደቀምሐረ ወለትደሀረት ህዬ 249 ሚሊ ሜትር እት መርከዝ ገለት ከምሰል ሰጀለ ሐበረ። እት ደንጎበ ሰይድ ተስፈ ብርሃን አዝረአት እት ደረጀት እተይ ባጽዕ ሰበት ህላ፣ ምን ከራብ ወብዕድ ባልዒን እግል ልድሐን ሐረስቶት ሻፍግ አዝረአቶም እግል ለአክቦ ትፋና። መክተብ ዐመል ወመንገፎ እጅትማዕየት ሙዲርየት መንደፈራ አምር ሸቃላ ወመሽቅየት እት ቃኑን ወሽቁል ለወቅል መሓደረት ዮም 19 ኦክቶበር እት መዲነት መንደፈራ ነዘማ። መስኡል ለመክተብ አሰይድ ገብርኤል ካሕሳይ፣ ሀደፍ ለአምር እንደ ዜደ ዋጅብ ሕቁቅ እንደ ትጠወረ አከዶት ውቁል ወአፍረዮት እግል ወቀሎት ከምቱ ሸርሐ። መስኡል ፈረዕ ዐመል ወመንገፎ እጅትማዕየት አቅሊም ግብለት አሰይድ ሀይሌ ገብረ ሚካኤል፣ ሕድ ለሸብህ ተዕቢኣት እብ ደረጀት አቅሊም ገብእ ምንመ ዐለ አተላላይ ከም ኢዐለ እግሉ እንዴ ሐበረ፣ እት ኩለን ምዴርያት እግል ልፍያሕ በርናምጅ ፋግር ከምሰል ህለ ሐበረ። እት ደንጎበ ሙዲር ሙዴርየት መንደፈራ ሰይድ ህዝቅያስ ውህበት አህምየት ናይለ መሓደራት እንደ አሸረ፣ ሰር ሙጅተማዕ ላተን አንሳት መስኡልየት እንደ ጾረያ ገይሰ ሰበት ህለየ ሰዳይት እግል ትግበእ እግለን አትፋቀዳ። እሊ ክእነ ዲብ ህለ፣ መክተብ ውዛረት ዐመል ወመንገፎ እጅትማዕየት ሙዲርየት መንደፈራ፣ ሕማም ዐቅል ወምስክነ ለቦም ከምሰልሁመ ግዱዓም ደረሰ አላት ተዕሊም ወዳ። ስካን እዳረት ዳሕየት መሬት ሙዴርየት ነቅፋ እት ሕፍዘት ማይ ወትርበት ከምሰልሁማ ዲብ አስንዮት አግቡይ ለረከዘ ኬዋ ሰርጉለ ህለው። ለበርናምጅ ምን ወርሕ ሰብተምበር እንደ አስተብዳ እብ መሻረከት 300 አንፋር ትከድም ከምሰል ህላ ለአሸረው ሙሽተሪከት ሱካን እት ሕፍዘት ማይ ወድዋር ወርዝቅ ማይ ለቡቱ ዶር ቀሊል ከም ኢኮን አከደው። ለበርናምጅ አተላላይ ናይላ እት ክል ሰነት ለገብእ በርናምጅ ዐማር ከምቱ ለሐበረ መስኡል እዳረት ዳሕየት አሰይድ ሓምድ ሑመድ፣ እብ ውሒዝ ለከርበ አርድ ወአግቡይ ከምሰል ሸምል ወደሐ። ምን ነቅፋ እንክር ምውዳቅ ጸሓይ 25 ኪሎ ሜትር ራይመት ለህሌት እዳረት ዳሕየት ማሬት ዝያድ 5000 ሸዐብ ነብራ። እብ ጀህት ብዕደት መክተብ መሕበር ወጠን አዋልድ አንሳት ሙዲርየት ነቅፋ እግል ስስ ወርሕ እብ ምህነት ስንጀር ተእሂል ለሀበተን 39 አንሳት ዮም 25 ኦክቶበር ደሕረያ። እተ መናሰበት መስኡለት ለመክተብ አሰይዳ ራየት ዑስማን ለተእሂል አተላላይ ናይለ መቅደረት አንሳት እግል ትትወቀል ለገብእ ጅህድ ከምቱ እንዴ ሐበረት፣ 15 ምን ለደርሰያ እብ ምህነት ሽቁል ከምሰል አስተብደያ አፍሀመት። መስኡለት መሕበር ወጠን አዋልድ አንሳት ኤረትርያ ፈርዕ አቅሊም ግብለት በሐር ቀያሕ አሰይዳ ጁምዓ ራኪ፣ ለበርናምጅ እግል ልሰርገል ለጅሁድ ለወደው እዳረት ሙዲርየት ነቅፈ ወመክተብ ዐመል ወመንገፎ እጅትማዕየት እንዴ ሐመደት፣ እሊ ለመስል በርናምጅ እት ብዕዳት ሙዲርያት እግል ልግባእ ከምሰልቱ ወስታት ከምሰል ህለ አፍሀመት። መድረሰት ካልአይት ደረጀት ድባርዋ እት ሽቁል ደሪስ ወአድረሶት ለልውዕል ዐውል 200,000 ነቅፈ ሰዳይት አላት ገብአት። ለዮም 15 ኦክቶበር እብ ኔብራ ሽዌደን አሰይድ ምሕረተአብ ገብረንጉስ ለተሀየበ ዐፍሽ ኮምፒውተር፣ ላፕቶፕ፣ ታብሌት ወፕሮጀክተር ወአላት ርያደት ከምክም። አሰይድ ምሕረተአብ እብ ተውሳክ እግል መክተብ መሕበር ወጠን ሸባብ ወደረሰ ኤረትርያ ዐውል 10,000 ነቅፈ ሰዳይት ሀባ። እምበል እሊ፣ አሰይድ ክፍሎም ተስፈማርያም ለልትበህል መዋጥን እግል መድረሰት ካልአይት ደረጀት አክትበት ከምሰል ወደ ወኪል ኤሪና ሐበራ። ካልአይት ደረጀት መድረሰት ድባርዋ እት ደዋይሕ ምንላ ለልትረከበ 12 ደገጊት እግላ መጸው ደረሳ ክድመት ተህይብ። ፈርዕ ውዛረት ዐመል ወመንገፎ እጅትማዕየት አቅሊም ቅብለት በሐር ቀያሕ እግል 600,000 ነቅፈ እንዴ አትፋገረው እግል ግድዓት ዓኢላት እብ ለትፈናተ ሳርሐው። ለእት ሰለስ ሙዴርያት ለሰርገለ በርናምጅ እብ ዓመት 60 ዓኢላት መትነፍዐት ከምሰል ገብአያ መስኡል ወሕደት መንገፎ እጅትማዕየት አሰይድ ተስፈማርያም በርሀ ሸርሐ። ግድዓም እንዴ ትፈረገው እት ክል ወክድ ሰዳይት ምንላ አግደ ወራታቶም ከምቱ እንዴ ሐበራ፣ ለእብ እዳረት ሙዴርየት ለትሌለየ ዓኢላት 31 እብ ንዋይ፣ 16 እብ ናይሽ ትጃረት፣ አርበዕ ህዬ እብ ሰለስ እግረን ዐረባት ወስዕ ህዬ እብ ተላጃት ሳርሐያ። አሰይድ ተስፈማርያም እት ደንጎባ ምስተርሐት ለሰዳይት እብ ዋጅብ እንዴ ትነፍዐው እባ፣ እግል መናበረቶም እግል ለአስኑ እንዴ ልትፋነ ክእነ ለመስል በርናምጃት ከምሰል ልተላሌ ሐበራ። ኸበር እስትሽሃድ። ነፈር ፈርዕ ውዛረት ዐመል ወመንገፎ እጅትማዕየት አቅሊም ምግብ ገዲም ሙናድል እዮብ ቀሪን ተስፈምክኤል፣ እት ዮም 21 ኦክቶበር እት 69 ሰነት ዕምሩ አስተሽሀዳ። ዲብ ዮናይር ሰነት 1975 እት ቅዋት ጀብሀት ሸዕብየት ተሕሪር ኤርትርያ ለትሓበረ ሙናድል እዮብ፣ እት ዴሽ ሐርብ ወጋራት እጅትማዕየት እብ ለትፈናተ መስኡልየት እግል ሸዕቡ ወወጠኑ ለከድመ ምሒርባይ ቱ። ሽሂድ እዮብ ቀሪን በዐል ፈራዕ ወአብ ሐምስ ውላድ ቱ። ዓደት ቀብሩ ህዬ ዮም 21 ኦክቶበር ሰዓት 4 ለዐስር እት መቅበረት ሹሀዳ አስመረ ተመት። ፈርዕ ዐመል ወመንገፎ እጅትማዕየት አቅሊም ምግብ እብ እስትሽሃድ ገዲም ሙናድል እዮብ ቀሪን ለሰመዐ ሐዘን ዲብ ሸርሕ እግል ዓኢለቱ ወናይ ንዳል መልህያሙ ወመሻቂቱ ኤማን ወሰብር ለሀበኩም ትብል። ልኡል ታብዑ ጸናሕኩም አኽባር ቀበት ዐድ ሐቆለ መትዓዴቴ እብ አኽባር ካርጅ እግል አቅብለኩም። አርሕብ ብኩም እብ ድግማን ዲብ አኽባር ካርጅ ግንትዓዴ። ውዛረት ካርጅየት ሩስያ ወአሜሪካ ማሌ 20 ኦክቶበር ህድግ እብ ተለፎን ወደው። ለህድግ እበ ከስስ ውዛረት ካርጅየት ሩስያ ተፍገረቱ ሸርሕ ክልኢቶም ውዘራእ እት ፍንገ ሩአሳ ትራምፕ ወፑቲን እግል ልግበእ በርናምጅ ፋግር እግሉ ለሀላ ቤንያይ ረአይ ከምሰል ወደ ሐበረው። ካትብ ሕስር ካርጅየት አሜሪካ ማርኮ ሩቢዮ እግል ልግበእ ስቱት ለሀላ ህድግ ሜርሐት ሐርብ ዩክሬን እብ ሰላም ሐል እግል ልግበእ እግሉ ጅህድ ወዱ ከምሰል ህለው ሸርሐ። ርኢስ ፑቲን ወርኢስ ትራምፕ እት ቀበት ክልኤ ወርሕ እግል ሰልፍ ኢነት እተ ሐልፈ ሳምን ለወደዉ ህድግ እብ ተለፎን ሐርብ ዩክሬን እብ ሰላም እግል ለአክትም እተ ሰደ መጃላት ገጽ እብ ገጽ እግል ልህደጎ ከምሰል አተፈቀው ለልትአመር ቱ። ጀርመን ምን አሜሪካ F-35 ለነውዕየተን ጣኢራት ሐርብ እግል ትዛበ በርናምጅ ከምሰል በ ተአመረት። እግል መዛባይ ለጣኢራት 2.9 ቢልዮን ዶላር ሚዛንየት ጣልበት ከምሰል ህሌት ልሸረሕ ሀላ። ለበርናምጅ እት ፍዕል ተርጀመ ምን ገብእ፣ ዕልብ ናይለ F-35 ለነውዕየተን ጣኢራት ሐርብ ጀርመን እት 50 ከምሰል ዘይድ ልሸረሕ ሀላ። ጀርመን እተ ተልያ ሰኖታት ሰዋጌን ለአለበን ጣኢራት ዐስከርየት እግል ትዛበ ዝያድ 10 ቢልዮን ዶላር እግል ትትረተብ በርናምጅ ከምሰል በ እተ ሐልፈ ሳምን ሕብርት ከምሰል ዐለት ለልትፈቀድ ቱ። ናይ ደንጎበ ኸበር። ኢራን ወዕራቅ ላትመንጠቀት እታ ትትረበሽ እቱ ለህሌት ወክድ፣ እት አተረዶት ዕላቀት አምን ለሀለ እለን መትባዳል እብ ድግማን አከደያ። እሊ ለሸርሐ ውቁላም ሰብ ስልጠት ክልኢተን ለድወል ማሌ 20 ኦክቶበር እተ ወደዉ ህድግ ቱ። ለህድግ እት ዳፍዖት እርሃብ፣ ተባድል ሐብሬ፣ ሰዳይት እቅትሳድ፣ ከምስልሁመ ተጠውራት እት ሐብሬ አምን ለረከዘ ጋራት ከምስል ቱ ልትሐበር ህላ። እተ ህድግ ክልኢቶም ለሰብ ሰልጠት አሀምየት አምን ሕዱድ ወመስኩበት ውቁል ከምቱ ልትአመር ህላ። እሊ ክእነ ዲብ እንቱ፣ እተ መናሰበት ኢራን ወዕራቅ ፈዓልየት ናይለ ዲብ ሰነት 2023 ለትፈረመት እትፋቅ አምን ለታብዕ ለጅነት እባ ለከስስ ከምሰል ሀድገያመ ልትሀደግ ህላ። አክባር እንዴ ነአተምም፣ አርእስ አክባር እንዴ ደገምና ክንሳረሕ ምንኩም። ሐረስቶት እቅሊም ዐንሰበ እተይ ሰኒ ለረክቦ ምነ አርድ እግል ልሕረሶ መትፋቀዲ ቀርባ። ዲብ ሙዴርየት መንደፈረ አምር ለወቅል መሓደረት ነዘመት። ስካን እዳረት ዳሕየት መሬት እት ሕፍዘት ማይ ወትርበት ለረከዘ ወራታት ሰርግል ህለው። ውዘራእ ካርጅየት ሩስያ ወአሜሪካ ማሌ 20 ኦክቶበር ህድግ እብ ተለፎን ወደው። ጀርመን F-35 ለልትበሀለ ጣኢራት ሐርብ ምን አሜሪካ እግል ትዛበ በርናምጅ ከም በ ሐበረት። ኢራን ወዕራቅ እት አተረዶት ዕላቀት አምን ለሀለ እለን መትባዳል እብ ድግማን አከደያ። እግል ዮም ምሴ ለዳለ አክባር ቀበት ዐድ ወካርጅ ዲብ እለ ታምም ህለ። ብጀህቼ እግል እሳረሕ ምንኩም ቱ። ምስል ለተለ በርናምጃትና መታብዐት በኪተት።